ଜୁହାର, ଜୟ ମା ସମଲେଇ। ସମୃଦ୍ଧି ହ୍ୟାଣ୍ଡଲୁମ୍କୁ ଆପଣମାନଙ୍କୁ ସ୍ୱାଗତ। ଆଜି କିଛିଟା ଲୋ କଷ୍ଟ ଶାଢ଼ୀ ଦେଖମା, ଯେନ୍ତାର ପ୍ରାଇସ୍ ରେଞ୍ଜ ହେଲା 3000, 3500 ଭିତରେ। ଇଟା ଦେଖୁନ୍, ଗୁଟେ ପହଲା ଶାଢ଼ୀଟେ। ହଁ, ଦେଖୁନ୍, ଇଟା ମିଲର ଶାଢ଼ୀ କହେସନ୍। ଇଟା ତାର ଆଁଚଲ ଏ, ଇଟା ସବୁ ବିନା ବ୍ଲାଉଜ ପିସ୍‌ର ଏ। ଦେଖୁନ୍, ତାର ବଡିଟା ବି ଦେଖିଦଉନ୍। ଇଟା 3000 ଟଙ୍କା। ଇଟା ଗୁଟେ ଦେଖୁନ୍, ଘର ଡିଜାଇନରେ ଅଛେ। ଇଟା ତାର ଆଁଚଲ ହେବା। ଇଟା ତାର ପୁରା ଫୁଲ ବଡି ଏ। ଦେଖୁନ୍, ଫୁଲ ବଡି ଏନ୍ତା ଥିବା। ଇଟା 2900, 2900 ଟଙ୍କା। ଇଟା ଦେଖୁନ୍, ପେପର ଡିଜାଇନରେ ଅଛେ, ଚଉଡ଼ା ବର୍ଡର। ଇଟା ତାର ଆଁଚଲ ଏ, ଆଉ ଇଟା ତାର ବଡି ହେବା। ଇଟା ବି 2900 ଟଙ୍କା। ଇଟା ଦେଖୁନ୍, ଗୁଟେ ମନ୍ଦିର ଡିଜାଇନ ଅଛେ, କୋଣାର୍କ ଡିଜାଇନ। ଦୁଇ ସାଇଡରେ ବତକ ଡିଜାଇନ ଅଛେ ଆଉ ମିଲନ ଅଛେ ମଝିରେ। ଆଉ ଦେଖୁନ୍, ଇଟା ତାର ବଡି ଏ, ଆଉ ଇଟା ତାର ଆଁଚଲ ଏ। ଦେଖୁନ୍, ଇଟାର ପ୍ରାଇସ୍ ହେଲା 3400 ଟଙ୍କା। ଇଟା ଦେଖୁନ୍, ଗୁଟେ ରାମା ଗ୍ରୀନରେ ଅଛେ, ରାମା ଗ୍ରୀନ ବ୍ଲୁ କମ୍ବିନେସନରେ। ଇଟା ବି ସବୁ ବିନା ବ୍ଲାଉଜ ପିସ୍ ବାଲା ଏ। ଇଟା ତାର ଆଁଚଲ ଏ, ଇଟା ତାର ପୁରା ବଡି ହେବା। ଇଟାର ପ୍ରାଇସ୍ ହେଲା 2900। ଇଟା ଦେଖୁନ୍, ଗୁଟେ ଟେରାକୋଟାରେ ଅଛେ, ପରଭା ଡିଜାଇନ ଯାହାକେ କହେସନ୍, ପରଭା ଡିଜାଇନରେ ଅଛେ, ତଲେ ମିଲନ ଅଛେ, ମିଲନ ସପ୍ଟା ଅଛେ ଗୁଟେ ପୁରା ଲାଇନ। ଆଉ ଦେଖୁନ୍, ଇଟା ତାର ବଡି ଏ, ଇଟା ଦେଖୁନ୍ ତାର ଆଁଚଲ। ଇଟାର ପ୍ରାଇସ୍ ହେଲା 3400। ଇଟା ଗୁଟେ ଦେଖମା, ଦେଖୁନ୍, ପିଙ୍କରେ ଅଛେ ଇଟା, ପିଙ୍କରେ ମେରୁନ ଟାଇପର ଅଛେ ତାର ବର୍ଡର। ଇଟା ଦେଖୁନ୍ ତାର ଆଁଚଲ ଏ, ଇଟା ଫୁଲ ବଡି ହେଲା, ଏନ୍ତା ଟାଇପର ରହେବା। ଇଟାର ଦାମ ହେଲା 3200। ଜୁହାର।